ܒܣܝܡܐ ܠܘܟܘܢ، ܐܢܐ ܝܘܢ ܪܒܝܬܐ ܣܘܙܢ، ܡܩܪܝܢ ܡܠܘܐܐ ܕܐܝܬܠܢ ܠܐܟܐ ܟܝܡܝܐ، ܠܣܕܪܐ ܕܐܝܬܠܢ 12 ܡܦܚܠܬܐ ܝܘܠܦܢܝܐ، ܘܡܬܡܡܚ ܠܗ ܕܪܫܐ ܕܝܢ ܐܝܬܠܢ ܠܐܟܐ ܕܦܣܘܩܐ ܕܐܝܬܠܢ ܐܪܒܥܐ، ܘܣܗܡܐ ܬܪܝܢܐ ܫܩܠܚ. ܣܗܡܐ ܕܝܢ ܐܝܬܠܢ ܠܐܟܐ ܫܩܠܚ، ܘܬܪܝܢܐ، ܚܙܝܢ ܬܪܝܢܐ ܡܘܕܝ ܐܝܬܠܢ ܓܘ ܕܐܘܐ ܣܗܡܐ. ܣܗܡܐ ܬܪܝܢܐ ܝܠܗ ܬܚܒܬܐ ܕܡܘܕܝ ܐܝܬܠܢ ܪܩܡܐ ܗܝܕܪܘܓܝܢܝܐ. ܬܚܒܬܐ ܕܪܩܡܐ ܗܝܕܪܘܓܝܢܝܐ. ܪܩܡܐ ܗܝܕܪܘܓܝܢܝܐ. ܘܟܐ ܝܗܒܠܗ ܕܝܗ. ܐܝܬܠܢ ܠܐܟܐ ܓܠܘܝܐ ܘܡܫܘܚܐ. ܡܫܘܚܐ ܕpH. ܡܘܕܝ ܝܠܗ ܓܠܘܝܐ ܘܡܘܕܝ ܝܠܗ ܡܫܘܚܐ ܠܐܟܐ؟ ܓܠܘܝܐ ܕܚܡܘܨܐ ܟܢ. ܐܬܝܢ ܚܙܝܢ ܕܝܕܥܢ ܐܢܐ ܪܩܡܐ ܕpH ܦܝܫܐ ܡܘܦܠܚܐ ܐܝܬܠܢ ܓܠܘܝܐ. ܐܢܐ ܓܠܘܝܐ ܝܠܗ ܚܕܟܡܐ ܡܪܟܒܐ ܐܝܬܠܢ ܠܐܟܐ ܚܡܘܨܝܐ ܐܘ ܟܢܝܐ ܡܫܚܠܦ ܓܘܢܝܗܝ ܠܦܘܬ ܫܚܠܦܬܐ ܕpH ܫܪܝܪ. إذن ܝܠܗ ܡܪܟܒܐ ܫܚܠܦܝ ܓܘܢܝܗܝ ܠܦܘܬ ܫܚܠܦܬܐ ܕpH ܫܪܝܪ. ܕܝܢ ܫܚܠܦܬܐ ܕpH ܫܪܝܪ. ܐܬܝܢ ܚܙܝܢ ܠܐܟܐ. ܓܠܘܝܐ ܝܠܗ ܡܘܕܝ ܐܝܬܠܢ؟ ܚܡܘܨܐ ܡܚܝܠܐ ܐܘ ܟܢܐ ܡܚܝܠܐ. ܡܬܢ ܒܠܐ. ܓܠܘܝܐ ܡܘܕܝ ܝܠܗ؟ ܚܡܘܨܐ ܡܚܝܠܐ ܗܘܐ ܠܝ، ܝܢ ܟܢܐ ܡܚܝܠܐ ܗܘܐ ܠܢ. ܫܩܠܢ ܐܢܐ ܚܕ ܛܘܦܣܐ ܗܕܝܐ ܠܐܟܐ ܠܚܕ ܓܠܘܝܐ. ܘܕܐܟܝ ܦܠܚܝ ܐܢܐ ܓܠܘܝܐ. ܕܐܟܝ ܦܠܚܝ ܐܢܐ ܓܠܘܝܐ. ܛܘܦܣܐ ܥܠ ܓܠܘܝܐ ܚܡܘܨܐ ܡܚܝܠܐ ܐܝܬܠܢ ܠܐܟܐ. ܫܩܠܢ ܚܕ ܛܘܦܣܐ ܥܠ ܓܠܘܝܐ ܗܘܐ ܠܝ ܒܐܣܟܝܡܐ ܕܚܡܘܨܐ ܡܚܝܠܐ. ܝܠܗ HIN. HIN، ܐܢ ܐܬܝܢ ܚܙܝܢ ܐܝܓܗ ܕܪܝܢܝ ܓܘ ܫܪܝܐ ܡܝܐܝܐ ܕܝܗ، ܓܘ ܫܪܝܐ ܡܝܐܝܐ HIN. ܐܝܓܗ ܕܪܝܢ ܓܘ ܫܪܝܐ ܡܝܐܝܐ ܕܚܡܘܨܐ ܝܢ ܟܢܐ، ܐܬܝܢ ܚܙܝܢ ܚܡܘܨܐ ܡܚܝܠܐ ܝܠܗ. إذن ܠܐܟܐ ܡܫܚܠܦ ܠH، ܣܝܘܡܐ ܝܬܒ. ܐܝܬܠܢ ܠܐܟܐ IN ܓܠܘܣܐ. IN ܓܠܘܣܐ. لكل من HIN ܘܐܝܬܠܢ IN ܐܝܬܠܗ ܓܘܢܐ ܦܪܝܫܐ. ܐܝܬܠܗ ܓܘܢܐ ܦܪܝܫܐ. ܕܝܢ ܐܝܬܠܗ ܓܘܢܐ ܦܪܝܫܐ. ܟܕ ܕܝܢ ܐܝܬܠܢ ܠܐܟܐ IN ܝܠܗ ܐܢܝܘܢ ܕܓܠܘܝܐ. ܝܠܗ ܐܢܝܘܢ ܕܓܠܘܝܐ. ܕܝܢ ܝܠܗ ܐܢܝܘܢ ܓܠܘܝܐ. ܐܬܝܢ ܚܙܝܢ ܠܐܟܐ ܓܘ ܫܪܝܐ، إذن ܗܕܝܐ ܐܘ ܩܕܡܝܐ. ܓܘ ܫܪܝܐ ܚܡܘܨܝܐ. ܓܘ ܫܪܝܐ ܚܡܘܨܝܐ. ܡܘܕܝ ܥܒܕ ܐܝܬܠܢ؟ ܦܠܚ. ܟܕ ܓܘ ܫܪܝܐ ܚܕ ܡܘܨܝܐ ܐܝܬܠܢ ܠܐܟܐ، ܟܕ ܦܠܚ I، N ܐܝܬܠܢ ܠܐܟܐ، ܐܝܟ ܟܢܐ ܕܒܪܢܫܬܐ ܕܠܘܪܝ. ܓܘ ܫܪܝܐ ܚܕ ܡܘܨܝܐ. إذن ܠܐܟܐ ܓܘ ܫܪܝܐ ܚܕ ܡܘܨܝܐ، ܕܪܐ ܠܝ ܚܕ ܡܘܨܐ. ܚܕ ܡܘܨܐ ܡܘܕܝ ܐܝܬܠܗ؟ ܐܝܬܠܗ ܦܪܘܛܘܢ. ܚܕ ܡܘܨܐ ܐܝܬܠܗ ܦܪܘܛܘܢ. ܟܕ ܩܒܠ ܦܪܘܛܘܢ. ܟܕ ܩܒܠ ܦܪܘܛܘܢ. ܟܕ ܩܒܠ ܦܪܘܛܘܢ ܡܢ ܕܐܢܝ ܚܕ ܡܘܨܐ. ܘܫܚܠܦ ܠܝ H، I، N، ܡܪ ܓܘܢܐ ܣܡܘܩܐ ܓܘ ܘܪܩܐ ܕܘܪܕܐ ܝܘܡܐ. إذن ܠܐܟܐ ܣܡܘܩܐ. ܫܪܝܐ ܚܕ ܡܘܨܝܐ. ܐܝܓܗ ܕܪܝܢ ܐܢܐ ܚܕ ܡܘܨܐ، ܡܘ ܝܗܒܬ ܐܢܐ ܠܐܟܐ؟ ܚܕ ܡܘܨܐ ܕܪܐ ܠܝ ܚܕ ܡܘܨܐ، ܗܘ فاعل ܡܢ H ܦܪܘܛܘܢ، ܫܩܠ ܠܗ ܦܪܘܛܘܢ، ܛܪܨ ܠܝ ܐܘܐ. ܐܘܐ ܝܠܗ ܓܘܢܐ ܕܝܗ ܣܡܘܩܐ، ܫܚܠܦ ܓܘ ܫܪܝܐ ܚܕ ܡܘܨܝܐ ܠܓܘܢܐ ܣܡܘܩܐ. ܓܘ ܫܪܝܐ ܟܢܝܐ. ܬܪܝ. ܓܘ ܫܪܝܐ ܟܢܝܐ. ܐܬܝܢ ܚܙܝܢ ܡܘ ܒܪܐ ܓܘ ܫܪܝܐ ܟܢܝܐ. ܟܕ ܚܝܕܝ ܗܘ ܐܝܬܠܢ H ܕܟܢܐ ܥܡ H ܕܓܠܘܝܐ. ܘܛܪܨ ܙܘܕܢܐ ܡܢ ܛܪܨ ܕܩܬܬܐ ܕܡܝܐ. ܕܐܢܝ ܛܪܨ ܕܩܬܬܐ ܕܡܝܐ. إذن ܠܐܟܐ ܐܢܐ ܕܪܝܢ ܟܢܐ. ܡܘܕܝ ܐܝܬܠܢ؟ ܗܘ H. ܐܘܐ ܝܦܥܠ ܡܢ ܕܐܘܐ. ܕܪܝܢ ܝܦܥܠ ܡܢ ܕܐܘܐ. ܐܝܓܗ ܕܦܥܠ ܡܢ ܕܐܘܐ، إذن ܠܐܟܐ ܘܙܝܕ ܐܝܢܬܐ ܕܓܠܘܝܐ، H I N، ܘܛܪܨ ܘܙܝܕ ܩܢܛܪܢܬܐ ܕܐܢܝ I N، ܡܪ ܓܘܢܐ ܙܪܩܐ ܓܘ ܘܪܩܐ ܕܘܪܕܐ ܝܘܡܐ. إذن ܠܐܟܐ ܓܘ ܫܪܝܐ ܟܢܝܐ ܙܪܩܐ. ܕܐܢܝ ܛܪܨ ܠܝ ܙܪܩܐ ܫܪܝܐ ܟܢܝܐ. إذن ܠܐܟܐ ܝܦܠܚܝ ܐܝܟ ܚܕ ܡܘܨܐ ܒܪܘܢܫܬܐ ܕܠܘܪܝ، ܝܢ ܐܝܟ ܟܢܐ ܕܒܪܘܢܫܬܐ ܕܠܘܪܝ ܡܚܕܐ ܠܢ ܐܚܢܝ ܠܐܟܐ. ܡܚܒܕ ܠܢ ܗܕܝܐ، ܩܡ ܫܪܚܚ ܠܗ ܐܠܘܟܘܢ ܡܘܕܝ ܐܝܬܠܢ ܓܠܘܝܐ ܕܐܟܝ ܦܪܚܬ ܠܢ ܓܘ ܟܬܒܐ ܡܚܙܘܝܐ ܠܗ ܐܠܢ. ܓܘ ܟܬܒܐ ܗܘܠܗ ܡܚܙܘܝܐ ܠܗ ܐܠܢ ܠܐܟܐ. ܐܬܝܢ ܚܙܝܢ ܠܐܟܐ ܐܝܬܠܝ ܥܡܠܝܬܐ ܕܟܝܠܬܐ. ܩܡ ܕܐܙܠܢ ܥܡܠܝܬܐ ܕܟܝܠܬܐ ܐܝܬܠܢ ܓܠܘܝܐ، ܓܘ ܕܐܝܐ ܦܬܐ ܕ109 ܗܘܠܗ ܡܚܙܘܝܐ ܠܗ ܐܝܬܠܢ ܓܠܘܝܐ. ܐܢܐ ܓܠܘܝܐ ܓܘ ܟܝܠܬܐ، ܐܕܫܐ ܕܟܝܠܬܐ ܕܝܬ ܐܬܝܢ ܫܪܚܢ ܓܘ ܕܪܣܐ ܐܚܪܬܐ. ܟܠ ܐܕܫܐ ܕܟܝܠܬܐ ܐܝܬܠܗ ܓܠܘܝܐ ܕܓܢܗ، ܐܝܐ ܝܬܝܢ ܓܘ امتحان دائما. ܟܠ ܐܕܫܐ ܕܟܝܠܬܐ دائما ܐܘܐ pH ܕܝܗ. ܐܝܬܠܢ ܚܕ ܡܘܨܐ ܐܚܪܢܐ ܡܢ ܟܢܐ ܐܚܪܢܐ ܣܡܘܩܐ ܕܡܬܝܠ، ܡܢ 4.4 ܗܠ 6.2، ܘܐܝܬܠܢ ܙܪܩܐ ܒܪܘܡܘ ثيمول، 6.2 ܗܠ 7.6. ܘܐܝܬܠܢ ܚܕ ܡܘܨܐ ܐܚܪܢܐ ܘܟܢܐ ܡܚܝܠܐ ܒܪܬܩܠܝܐ ܕܡܬܝܠ، 3.2 pH ܕܝܗ ܗܠ 4.1، ܘܐܝܬܠܢ ܙܪܩܐ ܒܪܘܡܘ ܦܝܢܘܠ ܝܠܗ، ܦܝܢܘܠ ܫܝܦܝܬܘ ܠܗ ثيمول ܦܝܢܘܠ، ܡܢ 3 ܗܠ 4.6. ܘܐܝܬܠܢ ܚܕ ܡܘܨܐ ܡܚܝܠܐ ܟܢܐ ܐܚܪܢܐ ܝܠܗ ܦܝܢܘܢܦܬܠܝܢ، ܡܢ 8 ܗܠ 10. ܘܐܝܬܠܢ ܠܐܟܐ ܣܡܘܩܐ ܦܝܢܘܠ، ܡܢ 6.4 ܗܠ 8. ܐܝܬܠܢ ورقة ܕܘܪܕܐ ܝܘܡܐ ܐܝܬܠܢ ܠܐܟܐ ܡܢ 5.5 ܗܠ 8 ܘܦܐܫ ܡܘܦܠܚܐ ܓܘ ܚܡܘܨܐ ܡܚܝܠܐ ܘܟܢܐ ܚܝܠܢܐ. ܚܡܘܨܐ ܡܚܝܠܐ ܘܟܢܐ ܚܝܠܢܐ. ܐܢܐ ܝܠܗ ܐܕܫ̈ܐ ܕܓܠܘܝܐ، ܝܐܬܝ ܠܢ ܐܕܫ̈ܐ ܕܓܠܘܝܐ ܘPhD ܘܟܡܐ ܐܝܬܠܢ ܠܐܟܐ، PhD ܘܟܡܐ ܐܝܬܠܝ ܠܐܟܐ. مهم ܝܠܗ. ܕܝܠܗ ܝܐܬܝ ܠܢ ܓܘ امتحان ܦܘܬ ܓܠܘܝܐ ܘPhD، ܝܥܢܝ ܝܐܬܝ ܠܢ ܐܕܫ̈ܐ ܕܟܝܠܬܐ، ܝܥܢܝ ܝܐܬܝ ܠܢ ܠܐܟܐ PhD، PhD. ܗܕܝܐ ܐܬܝܢ ܚܙܝܢ ܟܝܠܬܐ. ܟܝܠܬܐ ܡܘܕܝ ܝܠܗ؟ ܡܘܕܝ ܐܝܬܠܢ تعاريف ܠܐܟܐ؟ ܐܢܐ تعاريف، ܐܢ ܩܡ ܬܚܪܚ ܠܗ ܟܠܗ، ܒܣ ܐܚܬܘܢ ܬܚܪܝܬܘܢ ܠܗ ܟܠܗ تعاريف، ܡܘ تعاريف ܕܐܝܬܠܢ ܬܡܐ. ܐܬܝܢ ܚܙܝܢ ܐܝܬܠܢ ܠܐܟܐ ܟܝܠܬܐ. ܝܠܗ عملية ܕܐܢܝ ܐܝܬܠܢ ܡܙܝܕܬܐ، ܡܙܝܕܬܐ ܡܫܘܠܛܢܬܐ ܓܘ ܠܟܡܝܘܬܐ ܦܝܫܝ ܡܫܝܚܐ ܡܢ ܫܪܝܐ ܝܕܝܥܐ ܕܩܢܛܪܢܬܐ ܘܣܢܝܩܬܐ ܠܬܡܡܬܐ ܕܦܘܥܠܐ ܥܡ ܟܡܝܘܬܐ ܡܬܘܚܡܬܐ ܡܢ ܫܪܝܐ ܓܢܝܙܐ ܕܩܢܛܪܢܬܐ. ܐܝ ܝܠܗ، ܝܥܢܝ ܡܦܠܚܢ ܬܪܝ ܫܪܝܐ. ܚܕ ܫܪܝܐ ܐܢܐ ܡܫܠܛܢܐ ܐܠܗ ܕܝܗ ܒܟܡܝܘܬܐ. ܚܕ ܫܪܝܐ ܗܘ ܝܕܝܥܐ ܕܩܢܛܪܢܬܐ ܕܝܗ. ܐܢܐ ܡܙܝܕܢ ܗܕܝ ܗܕܝ ܐܠܗ ܕܝܗ ܘܩܢܛܪܢܬܐ ܕܝܗ ܕܢܢ. ܥܠ ܫܪܝܐ ܝܕܝܥܐ ܥܩܪܐ ܕܝܗ ܒܣ ܩܢܛܪܢܬܐ ܕܝܗ. ܡܨܝܢ ܐܢܐ ܡܦܠܛܢ ܩܢܛܪܢܬܐ ܕܐܘܐ ܫܪܝܐ ܡܢ ܫܪܝܐ ܐܚܪܢܐ. ܡܢ ܫܪܝܐ ܐܚܪܢܐ ܐܝܬܠܢ ܠܐܟܐ. ܐܬܝܢ ܚܙܝܢ ܢܘܩܙܬܐ ܕܫܘܝܘܬܐ. ܢܘܩܙܬܐ ܕܫܘܝܘܬܐ. ܡܘܕܝ ܝܠܗ ܢܘܩܙܬܐ ܕܫܘܝܘܬܐ؟ ܝܠܗ ܢܘܩܙܬܐ، ܢܘܩܙܬܐ ܗܘܐ ܓܘ ܬܪܝ ܫܪܝܐ، ܫܪܝܐ ܡܘܦܠܚܐ ܓܘ ܥܡܠܝܬܐ ܕܟܝܠܬܐ ܒܟܡܝܘܬܐ ܫܘܝܐ ܟܝܡܝܐܝܬ. ܫܘܝܐ ܟܝܡܝܐܝܬ. ܦܝܫܝ ܡܘܦܠܚܐ، ܦܐܫ ܡܘܦܠܚܐ، ܐܝܬܠܢ ܚܕ ܓܠܘܝܐ، ܡܘܕܝ ܐܝܬܠܢ؟ ܡܘܫܚܐ، ܡܫܘܚܐ ܕpH ܠܝܕܥܬܐ. ܐܬܐ ܢܘܩܙܐ ܕܫܘܝܘܬܐ. ܢܘܩܙܐ ܕܫܘܝܘܬܐ. ܗܕܝܐ ܐܬܝܢ ܚܙܝܢ ܡܬܘ ܡܘܒܠܐ ܢܘܩܙܐ ܕܫܘܝܘܬܐ. ܢܘܩܙܐ ܕܫܘܝܘܬܐ، ܐܢ ܠܐ ܡܨܢ ܚܙܝܢ ܓܘ ܢܘܩܙܐ ܕܫܘܝܘܬܐ ܒܪܐ ܫܘܚܠܦܐ ܓܘܪܐ ܓܘ pH. ܓܘ ܢܘܩܙܐ ܕܫܘܝܘܬܐ ܒܪܐ ܫܘܚܠܦܐ ܓܘܪܐ ܓܘ pH. ܐܟܐ ܐܬܝܢ ܚܙܝܢ. ܐܢܐ ܐܝ ܫܘܪܬܐ ܕܓܘܪܬܐ ܓܘ pH ܒܦܠܓܐ ܕܟܡܝܘܬܐ ܝܠܗ ܢܘܩܙܐ ܕܫܘܝܘܬܐ. ܒܦܠܓܐ، ܝܥܢܝ ܐܢܐ ܡܫܘܚܠܦܐ ܠܝ ܡܢ 3، ܦܝܫܠܗ ܐܠܢܝ ܠܐܟܐ 9. إذن ܦܠܓܐ ܕܒܝܢ 3 ܘ9 ܦܠܛܐ ܐܠܢܝ ܢܘܩܙܐ ܕܫܘܝܘܬܐ. ܝܥܢܝ ܡܢ 2 ܦܝܫܠܗ ܐܠܢܝ 6. ܦܠܓܐ ܕܗܝ ܢܘܩܙܐ ܝܠܗ ܢܘܩܙܐ ܕܫܘܝܘܬܐ. ܡܨܝܢ ܐܢܐ ܡܦܠܛܢܗ ܡܘܕܝ ܐܝܬܠܢܝ ܠܐܟܐ؟ ܢܘܩܙܐ ܕܫܘܝܘܬܐ. ܗܕܝܐ ܐܬܝܢ ܚܙܝܢ ܐܕܫ̈ܐ ܕܐܝܬܠܝ ܠܐܟܐ، ܐܕܫ̈ܐ ܕܟܝܠܬܐ، ܪܫܐ ܕܫܪܝܐ. ܐܝܬܠܢ ܠܐܟܐ ܓܠܘܝܐ ܦܐܫ ܡܘܦܠܚܐ. ܢܘܩܙܬܐ ܕܫܘܝܘܬܐ، ܝܥܢܝ pH، ܢܘܩܙܬܐ ܕܫܘܝܘܬܐ. ܐܢ ܐܢܐ ܡܘܦܠܚ ܠܝ ܠܐܟܐ ܚܡܘܨܐ ܚܝܠܢܐ، ܟܢܐ ܚܝܠܢܐ. ܕܪܐ ܠܝ ܚܡܘܨܐ ܚܝܠܢܐ ܘܟܢܐ ܚܝܠܢܐ. ܢܘܩܙܬܐ ܕܫܘܝܘܬܐ pH ܕܝܗ ܗܘܝܐ ܩܘܪܒܐ ܕ7. ܐܝܟܐ ܗܘܝܐ ܠܢ؟ ܩܘܪܒܐ ܕ7، ܫܘܝܐ ܠܐܟܐ. ܡܠܚܐ. ܡܠܚܐ ܦܠܝܛܐ. إذن ܡܐܟܐ ܡܠܚܐ ܝܠܗ ܬܩܘܠܐ. ܕܠܐ ܡܘܕܝ؟ لأنه ܩܘܪܒܐ ܕ7 ܝܠܗ pH ܕܝܗ. pH ܕܝܗ ܩܘܪܒܐ ܕ7 ܗܘܐ ܠܝ ܠܐܟܐ. ܩܘܪܒܐ ܕ7 ܗܘܝܢ ܠܐܟܐ. ܐܢ ܐܬܝܢ ܚܙܝܢ ܐܝܢܝ ܟܝܘܠ ܦܐܫ ܡܘܦܠܚܐ ܠܐܟܐ. ܐܝܬܠܢ ܓܠܘܝܐ ܝܠܗ ܣܡܘܩܐ ܕܡܬܝܠ ܘܝܠܗ bromothymol. ܣܡܘܩܐ ܕܡܬܝܠ ܓܠܘܝܐ. ܣܡܘܩܐ ܕܡܬܝܠ ܚܕ ܡܢܗ. ܐܝܬܠܢ ܥܕܢܐ ܟܠܗ ܬܚܪܚ ܠܗ. ܐܒܢ ܕܗܘܐ ܠܝ ܐܢܐ ܓܘ ܟܝܠܬܐ ܕܐܝܬܠܢ ܠܐܟܐ ܡܘܕܝ؟ ܚܡܘܨܐ ܚܝܠܢܐ ܥܡ ܟܢܐ ܡܚܝܠܐ. ܚܡܘܨܐ ܚܝܠܢܐ ܥܡ ܟܢܐ ܡܚܝܠܐ ܠܐܟܐ. إذن pH ܢܘܩܙܬܐ ܕܫܘܝܘܬܐ ܗܘܝܐ ܐܝܬܠܢ ܠܐܟܐ، ܐܢ ܐܬܝܢ ܚܙܝܢ ܬܗܘܝܐ ܠܝ ܒܘܫ ܒܨܘܪܬܐ ܡܢ 7. إذن ܡܠܚܐ ܡܘܕܝ ܝܠܗ ܦܠܝܛܐ؟ ܡܠܚܐ ܝܠܗ ܚܡܘܨܝܐ. ܡܠܚܐ ܝܠܗ ܚܡܘܨܝܐ. ܕܝܠܢ ܡܠܚܐ ܝܠܗ ܚܡܘܨܝܐ. pH ܒܘܫ ܙܥܘܪܬܐ ܝܠܗ ܡܢ 7، إذن ܡܠܚܐ ܝܠܗ ܚܡܘܨܝܐ. ܐܢ ܐܬܝܢ ܚܙܝܢ ܐܝܢܝ ܐܝܬܠܢ ܠܐܟܐ ܦܐܫ ܡܘܦܠܚܐ ܟܢܐ ܚܝܠܢܐ ܦܪܬܘܩܠܝܐ ܕܡܬܝܠ، ܚܕ ܡܢܗ ܝܠܗ ܦܪܬܘܩܠܝܐ ܕܡܬܝܠ. ܚܕ ܡܢܗ ܝܠܗ ܦܪܬܘܩܠܝܐ. ܢܘܩܙܬܐ ܕܫܘܝܘܬܐ pH ܕܝܗ ܬܗܘܝܐ ܠܝ ܗܕܟܐ. ܕܠܐ ܡܘܕܝ ܝܠܗ؟ ܟܝܠܬܐ ܕܐܝܬܠܝ ܐܢܐ H ܕܚܡܘܨܐ ܐܝܬܠܢ ܠܐܟܐ ܡܚܝܠܐ ܡܢ ܟܢܐ ܚܝܠܢܐ. ܚܡܘܨܐ ܡܚܝܠܐ ܡܢ ܟܢܐ ܚܝܠܢܐ. إذن ܡܠܚܐ ܕܦܠܛ ܠܝ ܐܢܐ ܡܘܕܝ ܝܠܗ؟ ܡܠܚܐ ܟܢܝܐ. ܡܠܚܐ ܟܢܝܐ. pH ܕܝܗ ܐܝܟܐ ܗܘܝܐ ܠܝ؟ pH ܕܝܗ ܗܘܐ ܠܝ ܒܘܫ ܓܘܪܐ ܡܢ 7. ܒܘܫ ܓܘܪܐ ܡܢ 7. ܐܬܝܢ ܚܙܝܢ ܠܐܟܐ ܐܝܢܝ ܦܝܫܢ ܡܦܠܚܢܐ؟ phenolphthalein. Phenolphthalein. Phenolphthalein ܦܝܫ. إذن ܕܝܠܝ ܠܐܟܐ ܟܠ H ܕܟܝܠܬܐ ܡܘܕܝ ܝܠܗ ܡܠܚܐ ܦܠܝܛܐ؟ pH ܕܢܘܩܙܬܐ ܕܫܘܝܘܬܐ ܐܝܟܐ ܬܗܘܝܐ ܠܝ؟ ܐܝܢܝ ܓܠܘܝܐ ܡܨܝܢ ܐܢܐ ܡܦܠܚܢ ܓܘ ܕܝܗ. ܟܠܗ ܐܝܬܠܢ ܠܐܟܐ ܐܒܢ ܕܗܘܝ ܬܪܘܝ ܚܝܠܢܐ ܬܩܘܠܐ ܗܘܐ ܠܢ pH ܗܘܐ ܠܝ 7. ܐܒܢ ܕܗܘܐ ܚܡܘܨܐ ܚܝܠܢܐ ܟܢܐ ܡܚܝܠܐ ܡܠܚܐ ܗܘܐ ܠܢ ܚܡܘܨܐ، pH ܗܘܝܐ ܠܝ ܒܘܫ ܙܥܘܪܬܐ ܡܢ 7. ܦܪܬܘܩܠܝܐ ܕܡܬܝܠ. ܚܡܘܨܐ ܡܚܝܠܐ ܟܢܐ ܚܝܠܢܐ ܡܠܚܐ ܟܢܝܐ pH ܒܘܫ ܓܘܪܬܐ ܡܢ 7 ܘܐܘܐ ܐܝܬܠܢ ܠܐܟܐ. ܐܒܢ ܕܗܘܐ ܠܝ ܬܪܘܝ ܡܚܝܠܐ، ܬܪܘܝ ܡܚܝܠܐ، ܠܝܬ ܠܝ ܚܕ ܟܢܐ ܠܕܐܢܐ. ܓܪܓ ܗܘܐ ܠܝ ܚܕ ܡܢܗ ܒܘܫ ܓܘܪܐ ܡܢ ܕܗܘ ܐܚܪܢܐ، ܚܕ ܡܢܗ ܒܘܫ ܓܘܪܐ. ܝܢ ܦܠܛ ܠܝ ܡܠܚܐ ܐܝܬܠܢ ܠܐܟܐ ܚܡܘܨܝܐ، ܝܢ ܗܘܐ ܠܝ ܬܩܘܠܐ، ܝܢ ܗܘܐ ܠܢ ܠܐܟܐ ܟܢܝܐ. ܦܘܬ ܕܐܢܝ، ܝܢ ܚܕ ܡܢܗ pH ܕܝܗ ܗܠ ܗܘܝܐ ܠܝ ܒܘܫ ܙܥܘܪܬܐ ܡܢ ܕܐܚܪܬܐ، ܝܢ ܒܘܫ ܓܘܪܬܐ ܗܘܐ ܠܝ ܡܢ ܕܐܚܪܬܐ. ܕܝܠܢ ܝܢ ܦܠܛ ܠܝ ܟܢܝܐ، ܝܢ ܦܠܛ ܠܝ ܚܡܘܨܝܐ ܡܬܢ ܒܠܝ. ܐܢܐ ܠܦܘܬ ܕܐܢܝ pH ܕܝܗ ܚܕ ܡܢܗ ܗܘܝܐ ܠܝ ܒܘܫ ܓܘܪܬܐ ܡܢ ܕܗܘ ܐܚܪܢܐ. ܕܝܠܢ ܚܕ ܡܢܗ ܗܘܐ ܠܢ ܠܐܟܐ ܒܘܫ ܓܘܪܐ ܡܢ ܗܘ ܐܚܪܢܐ ܕܐܝܬܠܝ ܐܢܐ ܠܐܟܐ. ܠܦܘܬ ܕܐܢܝ ܐܝܬܠܢ ܠܦܘܬ pH، ܠܦܘܬ pH ܕܫܪܝܐ. pH ܫܪܝܐ. ܠܝܬ ܠܝ ܐܢܐ ܠܐܟܐ pH ܕܡܐ ܚܕ ܠܕܗܘ ܐܚܪܢܐ. ܠܝܬ ܠܝ ܐܢܐ pH ܕܡܐ ܠܚܕ ܠܕܗܘ ܐܚܪܢܐ. ܐܝܬ ܗܘܐ ܠܝ ܚܕܟܡܐ تعاريف ܒܠܟܐ ܕܠܐ ܕܟܪܬܢ، ܝܠܗ ܢܗܘܠܐ ܡܘܫܚܝܐ، ܐܝܬܠܢ ܠܐܟܐ ܬܘܠܐ ܡܘܫܚܝܐ. ܡܪܟܒܐ ܛܡܝܡܐ ܐܝܬܠܢ ܠܐܟܐ. ܡܪܟܒܐ ܛܡܝܡܐ ܩܕܡܝܐ ܡܨܘܦܝܐ ܠܕܪܓܐ ܥܠܝܐ، ܦܐܫ ܡܘܦܠܚܐ ܓܘ ܕܫܪܪܬܐ. ܐܝܬܠܢ ܩܢܛܪܢܬܐ ܫܪܝܐ. ܡܫܚܝܐ ܓܘ ܟܝܠܬܐ. ܓܘ ܟܝܠܬܐ. ܗܕܝܐ ܐܬܝܢ ܚܙܝܢ ܐܝܬܠܢ ܠܐܟܐ ܚܕ ܛܘܦܣܐ ܠܥܡܠܝܬܐ ܕܡܘܠܪܝܐ، ܕܐܟܝ ܐܢܐ ܡܦܠܛܢ ܩܢܛܪܢܬܐ ܕܚܕ ܗܘܠܐ ܡܢ ܩܢܛܪܢܬܐ ܕܗܘܠܐ ܐܚܪܢܐ. ܕܝܠܢ ܐܝܬܠܢ ܠܐܟܐ ܚܕ ܛܘܦܣܐ ܡܦܠܛܚ ܡܢ ܩܢܛܪܢܬܐ ܕܗܘܠܐ، ܩܢܛܪܢܬܐ ܕܗܘܠܐ ܐܚܪܢܐ. ܩܢܛܪܢܬܐ ܕܗܘܠܐ ܡܢ ܩܢܛܪܢܬܐ ܕܗܘܠܐ ܐܚܪܢܐ. ܩܢܛܪܢܬܐ ܕܚܕ ܛܘܦܣܐ ܐܝܬܠܢ ܠܐܟܐ. ܝܠܗ ܟܡܐ ܝܠܗ ܐܝܬܠܢ ܠܐܟܐ؟ ܝܠܗ ܠܐܟܐ ܛܘܦܣܐ ܕܐܪܒܥܐ ܚܡܫܐ ܗܘܐ ܠܝ. ܛܘܦܣܐ ܕܐܪܒܥܐ ܚܡܫܐ ܐܝܬܠܝ ܠܐܟܐ. ܡܘܠܪܝܐ ܘܟܝܠܬܐ ܕܝܗ. ܐܪܒܥܐ ܚܡܫܐ ܕܪܣܬܝܢ. ܐܪܒܥܐ ܚܡܫܐ. إذن ܠܐܟܐ ܐܝܬܠܢ ܡܘܠܪܝܐ. ܡܘܠܪܝܐ ܐܝܬܠܝ ܠܐܟܐ ܘܟܝܠܬܐ. ܗܘܠܐ ܡܪܐ ܠܝ ܦܝܫܠܗ ܡܘܙܝܕܐ. ܦܝܫܠܗ ܡܘܙܝܕܐ. ܐܝܬܠܢ ܠܐܟܐ 20 ܡܠ ܡܢ NaOH. ܡܪ ܩܢܛܪܢܬܐ ܐܝܬܠܝ ܠܐܟܐ ܚܡܫܐ ܡܚܝܐ ܝܠܗ ܒ10 ܓܠܘܙܐ 3 ܡܘܠܪܝ. ܠܕܐܢܝ ܐܝܬܠܢ ܠ10 ܡܠ ܡܢ HCl. ܓܢܝܙܐ ܕܩܢܛܪܢܬܐ. ܓܢܝܙܐ ܕܩܢܛܪܢܬܐ. ܚܓܒܢ ܩܢܛܪܢܬܐ ܕHCl. ܚܓܒܢ ܩܢܛܪܢܬܐ ܕHCl ܐܝܬܠܝ ܠܐܟܐ. ܗܕܝܐ ܐܬܝܢ ܚܙܝܢ ܦܘܢܝܐ ܕܐܟܝ ܗܘܐ ܠܝ. ܡܘܕܝ ܐܝܬܠܝ ܠܐܟܐ ܐܢܐ؟ ܐܝܬܠܝ ܥܒܪܐ ܕNaOH ܟܡܐ ܝܠܗ؟ 20 ܡܠ. ܡܫܚܠܦ ܠܡܘܕܝ؟ ܠܠܬܪܐ. 20 ܡܠ ܒܘܬ 1 ܠܬܪܐ ܥܠ 1000 ܡܠ. ܡܠ ܒܡܠ ܕܐܙܠ ܐܝܬܠܢ ܠܐܟܐ. ܦܝܫܐ 10 ܐܝܬܠܢ ܠܐܟܐ ܡܚܝܐ ܝܠܗ ܒܡܢܝ ܐܝܬܠܢ؟ ܬܪܝ ܡܚܝܐ ܝܠܗ ܒ10 ܓܠܘܙܐ 2 ܡܘܠܪܝ. ܗܝܟܐ ܬܪܝ ܐܝܬܠܢ ܩܢܛܪܢܬܐ ܕNaOH ܟܡܐ ܝܠܗ؟ ܝܠܗ ܠܐܟܐ ܚܡܫܐ ܡܚܝܐ ܝܠܗ ܒ10 ܓܠܘܙܐ 3 ܡܘܠܪܝ. ܐܬܝܢ ܚܙܝܢ ܐܝܬܠܢ ܥܒܪܐ ܕHCl ܝܠܗ 10 ܡܠ. ܝܫܚܠܦ ܐܝܬܠܢ ܠܐܟܐ ܠܠܬܪܐ، 10 ܒܘܬ 1 ܠܬܪܐ ܥܠ 1000 ܡܠܝ. ܐܝܐ ܡܠܝ ܝܠܗ، ܐܝܐ ܡܠ ܡܢ ܡܠ ܕܐܙܠ، إذن ܦܝܫܐ 1 ܒܘܬ 10 ܓܠܘܙܐ 2 ܠܬܪܐ. ܕܝܠܗ، ܐܢܝ ܠܝܬܠܝ ܠܐܟܐ، ܐܢܐ ܠܝܬܠܝ ܠܐܟܐ HCl ܩܢܛܪܢܬܐ ܕܝܗ ܓܢܝܙܐ. HCl ܩܢܛܪܢܬܐ ܓܢܝܙܐ. ܕܝܠܗ، إذن ܠܐܟܐ، ܐܘ ܫܘܐܠܐ ܒܠܟܐ ܠܐ ܡܕܘܚ ܐܕܝܘܡ ܟܡܠܚ ܠܗ، ܒܣ ܐܢܐ ܝܕܝܥܐ ܘܝܕܝܥܐ ܡܘܕܝ ܝܠܗ ܐܝܬܠܝ ܠܐܟܐ. ܒܣ ܝܕܝܥܐ ܘܝܕܝܥܐ. ܒܠܟܐ ܚܕܟܡܐ ملاحظات ܕܐܡܪܢ ܠܗ، ܐܠܐ ܗܘ ܗܕܝܐ. إذن ܐܘܪܚܐ ܩܕܡܝܬܐ ܟܬܒܢ ܬܘܩܠܬܐ ܕܦܘܥܠܐ. ܕܝܠܗ، ܩܕܡܝܬܐ ܬܘܩܠܬܐ ܚܕ، ܬܘܩܠܬܐ ܕܦܘܥܠܐ. ܐܝܐ ܚܕ. ܬܪܝ، ܦܠܛܬܐ ܕܡܢܝܢܐ ܕܡܘܠ ܗܘܠܐ ܝܕܝܥܐ ܩܢܛܪܢܬܐ. ܬܠܬܐ، ܫܚܠܦܬܐ ܦܠܛܬܐ ܕܡܢܝܢܐ ܕܡܘܠ ܗܘܠܐ ܓܢܝܙܐ ܕܩܢܛܪܢܬܐ ܡܢ ܗܘܠܐ ܝܕܝܥܐ ܩܢܛܪܢܬܐ. ܐܪܒܥܐ ܐܝܬܠܢ ܠܐܟܐ ܦܠܛܬܐ ܕܩܢܛܪܢܬܐ ܕܗܘܠܐ ܓܢܝܙܐ. ܕܝܠܗ ܐܢܐ ܐܪܒܥܐ ܦܣܘܥܝܬ̈ܐ ܕܥܒܕܚ ܠܗ، لأنه ܐܕܝܐ ܠܝܬ ܠܢ ܒܠܟܐ ܥܕܢܐ ܡܬܡܡܚ ܠܗ ܘܫܘܐ ܠܗ، ܕܥܒܕܚ ܠܗ ܕܪܣܐ ܕܝܠܗ ܐܬܝܐ. ܕܝܠܗ ܬܡܡܚ ܠܗ ܒܠܕܪܣܐ ܕܝܠܗ ܐܬܝܐ. ܘܐܝܬ ܠܢ ܫܘܐܠܐ ܪܒܐ ܓܘ ܕܐܢܐ موضوع ܕܝܢ، يمكن ܩܪܝܬܘܢ ܠܗ ܡܢ ܟܬܒܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܠܡܫܡܥܬܘܟܘܢ.